ကဲအားလုံးပဲဒီနေ့မှာတော့ကျွန်တော်နဲ့အတူတူရေကစားဥယျာဉ်ကြီးကိုလိုက်တယ်လိုက်ပါအောင်เนาะကျွန်တော်ဒီမရှိမှမြင်နေရတာတော့ကျွန်တော် flamingo ပေါ့เนาะကျွန်တော် information ကိုရေးတာလေဗျကျွန်တော်ဒါတော့ကျွန်တော်စုံစမ်းနေနေရပေါ့เนาะစုံစမ်းနေရမှာလည်းဘာမှမရှိဘူးဗျကျွန်တော်တို့ပတ်စံလည်းမပေးရဘူးလားမသိပါဘူးဗျ free win win ရတာလားမသိဘူးဗျကျွန်တော် win ကြည့်အောင်ကဲဒါတွေကတော့ကျွန်တော်တို့ဒါအင်ဂျီတွေပစ္စည်းတွေထားတဲ့နေရပေါ့เนาะကျွန်တော်တို့အင်ဂျီမစိုးခြင်းဘူးဆိုလို့ရှိရင်လဲပြီးတော့ကျွန်တော်တို့ရေကစားလို့ရပါတယ်ခင်ဗျဒါတော့ကျွန်တော်ရေကစားဥယျာဉ်တော့မဟုတ်ဘူးပေါ့เนาะကျွန်တော်လာလေတာဖြစ်ပါတယ်အဲ့တော့ဒါတော့ teleport လေကျွန်တော်ပေါ်တက်တဲ့နေရပေါ့เนาะအဲ့ရဒီကောင်ဘာလုပ်လာလဲကွာအဲ့ရဒီကောင်ကနေကျွန်တော်နောင်နေရအောင်ဝေးဒီကောင်ကျွန်တော်နောင်နေဘာလို့ညာလေးကွာတောင်းစားနေလားမသိဘူးဒီကတောင်းနေတာမှာကဲကဲကျွန်တော်ခုံချလိုက်ရင်တော့အင်ဂျီရေးဆိုသွားမှာဖြစ်တယ်ပေါ့နော်ဒါမှမဟုတ်ကျွန်တော်မခုံသေးဘူးဗျာကျွန်တော်အရှင်နေနဲ့တွားကြည့်ကြအောင်ဘာတွေရှိသေးလဲဆိုတော့ကျွန်တော်ပထမဦးဆုံးရေလွှာချောစီးတဲ့အပေါ်ကိုတက်ကြည့်အောင်ဗျာနော်ကျွန်တော်ဘာရှိတယ်ဆိုတော့တခါတက်ကြည့်လိုက်အောင်โอเคโอเคโอเคဘဲရသွားမှာโอเคရောက်ပြီဗျာကျွန်တော်တို့အဲ့တော့အမြဲပြောဖဲဖဲဖဲငါတိုင်းမငါတိုင်းမငါတိုင်းမရောက်တယောက်တော့ဖဲပေးကြမတယောက်တော့ဖဲပေးကြငါလည်းကျွန်တော်ငါလည်းကျွန်တော်โอเคโอเคနေရရပြီနေရရပြီနေရရပြီအမြဲထိုင်အမြဲထိုင် yes let's go ရပြီကွာကဲမစခင်မှာအခုလို giveaway တွေအမြဲပေးပြီး robust ကိုဈေးတန်တန်နဲ့ရောင်းပေးနေတဲ့ page ကိုပြောပြပေးမယ်အဲ့ဒါက KST shop ပါပဲအခုမြင်တွေ့နေရတဲ့အတိုင်း robust တွေကိုဈေးတန်ဆုံးနဲ့ဝယ်ယူနိုင်ပြီးတော့ aura တင်ရင်လည်း30ရာခိုင်နှုန်း robust တွေအပိုရရှိမှာဖြစ်ပါတယ်ဗျ brother တို့အနေနဲ့ဝယ်ယူခြင်းနဲ့ giveaway တွေကန်ဆန်းခြင်းနဲ့ဆိုရင်တော့ telegram နဲ့ facebook မှာ KSTDD shop လို့ရိုက်ရှာပြီးရုံကြီးစိတ်ချစွာနဲ့ဝယ်ယူနိုင်ပါပြီဗျเดี๋ยวดาริอ่ะบาลุไม่ตั้วได้ล่ะเลยเฮียอ๋องจาหนีดีอ๋องนี่ดาริอ่ะไม่ตั้วได้กูไม่รู้หรอกมาโดงกว่าเดี๋ยวตั้วรอเลยลูกเฮียอ๋องบาลุไม่ตั้วด่าโดงทุกข์ไปเฮียอ๋องนี่ติดหนีล่ะไม่รู้งารู้ก่อนนี่ดีหน้ามาเฮียอ๋องเมาแม่ลูกไม่ชื่อโหกว่าเฮียอ๋องนี่มาเมาแม่ลูกไม่ชื่อโหงาตีวาบีเฮียอ๋องนี่เมาแม่ลูกไม่ชื่อรู้เลยกว่าเฮียอ๋องนี่อลุตมะดิดีนี่ตะหยอกมาอลุไม่ลาอูล่ะไม่ตีอูลูกตะคู่มาซีรู้เมียโหเฮียอ๋องนี่เนียวๆๆมาดีอ่ะปินเนี่ยเดี๋ยวอยู่ซินจีเลยอ๋องดีกองบาลเนี่ยบลูจะจ๋าได้มาญาติเนี่ยโหงเဒီမှာဒီမှာဒီမှာဒီပင်လင်းတမျှတင်မောကြီးပေါ့ကျွန်တော်တက်ကြည့်ကြင်လို့ပေါ့နော်ဒီကောင်ကနေပြန်ပြီးဒီနားမှာလဲအပါလဲဟိုတောင်းစားတဲ့လူတွေများလိုက်တာကျွန်တော်ကမှအချွေးမရှိဘူးပေါ့ပတ်စံတော့တပြားမပေးဘဲနဲ့ငါဝင်လာတာရေလွှာချောစီးတဲ့ဟိုကဲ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 ကျွန်တော်ပင်လင်းတမျှပေါ့တက်ကြအောင်ဗျာကျွန်တော်ဘယ်ဟန်တက်မလဲဆိုတော့ကိုကျွန်တော်စမ်းလိုက်ကြည့်အောင်ဗျာโอเคโอเคတော့ကျွန်တော်ဒီမှာပေါ့နော်ဒီလမ်းကတော့ဒီကြောင်းမရှိတာဗျာโอเคဒီကနေဝင်လို့ရှိရင်ပင်လင်းတမျှပေါ်ရောက်မှလားမသိဘူးအဟိုးဟိုလာမသိဘူးကွာဒါမှမသိဘူးကွာငါလည်းမသိဘူးဝင်ရအောင်ရေရှုပ်လို့ပြင်းလေတည်းမပေါ်ရောက်ပြီလား let's go ရုတ်ဘလို့ကြီးတော့ရေအောင်ကြီးကိုပြန်ရောက်သွားတယ်ရေအောင်ရေတဲ့ခုချသွားတယ်ရေအောင်ကြီးဘေးနားမှာကွာပြင်းလေတည်းမအပေါ်တက်လို့မရတော့ဘူးငါဒီကနေဒီကကြောင်ရက်နေတက်ကြည့်မကြောင်ရက်ပြင်းလေတည်းမပေါ်ကြောင်ရက်နေတက်ကြည့်ရုတ်ရကြတော့မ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 ရုတ်အေးရေရေစူးစားတာစူးစားတာအေးရောကြီးကြတော့မကြတော့မကျူပြင်းလေတည်းမပေါ်တက်လို့ရတော့ရေအောင်ကြီးတော်ပြီကွာပြင်းလေတည်းမပေါ်လည်းတက်လို့မရဘူးရေကူးလို့ပဲရတယ်ရေအောင်ကြီးရေတော့ free pay ကူးလို့တော်သေးတယ်ဝါအရှက်ဆီးလိုက်ဟိုင်းမိုက်တယ်ကွာနောက်ရှိရလူတွေအများကြီးစီးလို့ရတယ်ကြာဟောအဲ့ဒါမိုက်တယ်အဲ့ဒါမိုက်တယ်အဲ့ဒါတော့စီးမယ်အဲ့ဒါတော့စီးမယ်နောက်အဲ့ဒါစီးလို့ရမယ်တူတယ်ရောင်ကြီးအဲ့ဒါတော့ free စီးလို့ရလားမသိရောင်ကြီးစမ်းကြည့်အောင်စမ်းကြည့်အောင် free စီးလို့မရဘူးဆိုလို့ရှင်လည်းရောင်ကြီးအလုပ်သမားလည်းတယောက်မှမရှိဘူးကိုယ့်အကူအလုပ်လုပ်ပြီးတော့ကိုယ့်အကူစီးရမလို့ဖြစ်နေပြီရောင်ကြီးဒုက္ခပဲဟာကဲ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 ဒီပေါ်တတ်မယ်ဟုတ်ပြီโอเคဒီမှာလူတွေအများကြီးစီးလို့ရတယ်ဗျာနော်ကျွန်တော်၄ယောက်တောင်စီးလို့ရတယ်โอเคဒါဒီအရလိုပြန်ခေါ်တာလားမသိဟုတ်တယ်ဟုတ်တယ်ဟုတ်တယ်ကျွန်တော်ဒါရောက်တာငါးနေရငါးနေရမင်းဟုတ်ပါတော့โอเคကျောင်းစေးကောင်တက်တက်တက်အမြတ်တက်သွားတော့မယ်အမြတ်တက်โอเคclick to start တဲ့နှိပ်ပါတဲ့โอเคနှိပ်မှာကွာဘယ်လိုနှိပ်ရမှာဘယ်လိုနှိပ်ရမှာโอเคဟုတ်ဘယ်လိုနှိပ်လိုက်ဟုတ်ပြီဟုတ်ပြီ let's go ယေးရောင်မိုက်တယ်ရောင်ဝေးဒါရောင်မိုက်တယ်ကွာဒါရောင်တကယ်မိုက်တယ်ရောင်ဝေးဒါရောင် share မိုက်ပါပြီကွာကျောင်းကမလေးကောင်မလေးလည်းရောင်ကြီးပတ်စံမတက်နိုင်ဘူးဘာမှမစည်းနိုင်ဘူးရေထဲမှာပဲစိတ်နေရတာမသိဘူးကလာဦးတော့ကောင်းတယ်ကွာနေုံနေုံဘေးနားမှာတစ်ခုကြံနေတယ်ဘေးနားတစ်ခုသာစီးကြအောင်โอเคโอเคโอเคတက်မယ်ဟေးရေလောချောစီးသွားစီးမယ်ဟေးပြောကြာကြီးကွာအင်းပန်းရောင်နဲ့အပြာရောင်ငါကောင်ပန်းရောင်စီးသွားတာနော်ငါအပြာရောင်လေးစီးမယ်ကွာ let's go သွားမယ်ဟေး wo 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 my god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  wo mic တယ်ဟေးရောင်ကြီးဒါလည်းမိုက်တယ်ဒါလည်းမိုက်တယ်ဒါလည်းမဆိုးไปเดมไปเดี๋ยวดีปั้นหยองเนี่ยวะจนดีอ่ะนี่ยอวินลงยาล่ะไม่ดีจนอพอเปลี่ยนมาตัดฉินโหวะเนาะเฮ้โหก็มาปิ๊กจ๋าล่ะเฮ้ยๆตะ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 จอกโดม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 คงวะคงวะคงวะคงคงคงไม่เหมียวล่ะคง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 อย่างคงแล้วไม่เหมียวกว่าเดี๋ยวอชิ่ซัดตัวลงเหมียวอย่างช้อจ่าနေแล้วกว่าตบๆตบๆเอซิซิเลยไปหน้าอ๋องกว่าแต่มาเยปูซั้นนี่ရှိတယ်ဗောเนาะဒါကတော့ကျွန်တော်တို့ coffee တောက်နေနေရတယ်ဟုတ်တယ်ဗျ coffee ဆိုင်ဗောเนาะတော့ coffee ဆိုင်မှာလဲ coffee ရောင်းနေកောင်မရှိဘူးတဲ့အလုပ်သမားတွေဒီနေ့အကုန်အလုပ်နားလာဖြစ်ရမယ်กว่าအကုန်ကနေကိုထိုင်ပြီး coffee ပြောတောက်အောင်လို့ဖြစ်နေပြီဟာနေနေနေတော့ဒါကြီးကမိုက်လိုက်လာကွာဒီအိုက်ပေါ်တက်လို့ရလားမလဲ Oh my god ပေါ်တက်ကြည့်အောင်ဘယ်လိုတက်တက်လို့မရဘူးရအောင်အနောက်ကိုပြင်ပြရွာတယ်ဟောရအောင်တက်လို့မရဘူးရအောင်လေနေနေဒီအပြာလေးရောဒီအပြာပေါ်တက်လို့ရမှာမသိတပြာပေါ်တက်ကြည့်အောင် Okay အပြာပေါ်တော့တက်လို့ရတယ်ခင်ဗျာအပြာပေါ်တက်တော့ပါပါဘီ Let's go let's go let's go ရအောင်ထိတ်ကနေစီးလို့ရတယ်တူတယ်ကိုလူကိုလူရောကိုလူလည်းခုနငါနဲ့တူတူစီးတဲ့ကောင်ခုနငါနဲ့တူတူစီးတဲ့ကောင်လမ်းလျှောက်လာ Okay okay စီးကြည့်အောင်ဒီအားလေးတော့ဘူးစီးရမှာ Flip to start Okay နေရည်လေးပတ်ထွားလေး Okay တွားနေပြီလားမတော်သေးဘူးကဘလူကြီးရောဖန်ကြီးနဲ့ပိတ်ထားတယ်ရောက်နှိပ်လေတွားမယ်လေတွားမယ်လေဘလူကြီးရောတွားလည်းမတွားဘူးရောင်ရေဘလူကြီးရောကောင်မလေးငောင်းနှိပ်ပေးပါတစ်ချက်တော့โอเคကောင်မလေးနှိပ်ပေးလိုက်ပြီတွားပြီဟေး let's go
พี่อ๋อบาร์โอพี่อ๋อพี่ลีตัวนี่เด้อเราแก่จ้าบ่พี่อ๋อเลิกจ้าบ่บลูอีโร่เนี่ยพี่ลีตัวนี่อย่างเช่นเนี่ยไม่เปล่าบลูอีโร่กว่างาบลูซีอามาโร่เราได้อยู่อย่างนี้เอ๊ะที่ที่นี่มันติดตรงเนี่ยตาลีซีบุตรตาลีเจ้าชอบซีจ้าเนี่ยไปอย่างนี้บลูอีโร่พี่ลีตัวนี่เด้อดูข่าไปกว่าอย่างยีไม่ใช่ดูแลไม่ดีกว่ายีแท้ๆจีอย่างงางายีจำมุกป่าได้ไหมล่ะยีจำมุกเนี่ยยีแท้ๆจีอย่างไม่ดีกว่ากว่าดูข่าไปย่อยีอยู่อย่างยีอยู่เลี้ยงไม่เอาอย่างวิชพี่ๆเลี้ยพี่ๆเลี้ยไปโอ้ดูข่าไปกว่ายีรัวช้อสีเด็ดปัสสันแต่พี่อามาไม่ไปอะไรดูแลไม่ดีกว่าฟรีวินโซลุยาลูกคนนู้นซีเดียหายคนนั้นตลอดเลยไปอย่างวิไม่ดีกว่าแกยีรัวฟรีลงเรากู้ว่าไม่กว่าแต่เรากู้ว่าไม่ยีรัวโอเคโอ้ยงาเปลี่ยนมือเปลี่ยนมือต้นชาเลยกว่าดีอ่ะยะดีเยี่ยเปลี่ยนมือต้นชาเลยโอเคเวด้าบาลุกได้เนี่ยแล้วมือด้าเยชูได้เนี่ยแล้วไม่ตีบ่าวกว่าเยชูแกงแล้วไม่ตีบ่าวกว่าดูข่าไปเยรีจ้าเนี่ยแกตัวจีอ๋อเดี๋ยวมาดีมากกว่าอย่างเฮ้ยดีใจเลยบอลลูนเอาอยู่สั่งเนี่ยรู้อย่างส่วนบอลลูนอะไรไม่ตีแล้วก็ปีได้แล้วไม่ตีอย่างแล้วก็ปีกงอยู่มันอยู่รู้เนี่ยกว่าส่วนรู้เลยเนี่ยแกจะโน้ตซีลูยาระภาษีได้เลยกว่าไล่ชาจีอ๋อซีลูยาระโอ้ชิมันเงี้ยนี่อะไรกูซีเยอะกว่าเนาะเราใช่มาสร้างบุรีนะที่คุณยืนยันได้เปล่าจนเราทำสิ่งใดจริงดีเลยตัวจีอย่างตัวจีอย่างเอ้ยบัวเลยกว่าตอนน้าบุรีเราเก่ามาเลยกว่ายี่ร้อยชั่วสี่ลาบีก็ยี่ปันอุ้ยมาอ่ะปันลาพี่บ้านจนมาเว้ยอารมณ์ตัวมาที่ยังมาไม่ชิลป้ามาไม่สี่ยาวเลยให้ยังเอ้ยมาหุบดีกว่ากว่าอย่างที่กองอารมณ์ตัวมาละอารมณ์ตัวมาหมู่กว่าที่กองเนี่ยต้องซ่านี่เลยกองนี้ต้องซ่านี่เลยกองที่ว่าพี่เว้ยอย่างอารมณ์ตัวมาที่ว่าที่ยังมาไม่ชิลป้าแกสัตว์ดำตัวอย่างอย่างอเมียนี่เว้ยอย่างนี้ไปเลี้ยมดีอยู่ได้ยะเราซ้อมว่าไม่ได้หายลำดีกว่าแกเราซ้อมนี่นะซีจีเลยอย่างกว่าแต่เราซีเอามาอย่างไม่กว่าดีแค่ไหนมาเออไม่ได้กว่าเออมาสไลด์ยืดลงลูกหายกว่าซ้อมไม่ปัดได้หายโอ้ไม่กว่าไม่ไม่ผมไม่อย่างนี้ซีจีอย่างแกลาบีเฮ้โอ้ยเออสาวทุ่มมุ้มอย่างที่ผมมีโอเคจ้าบอกอย่างนี้บลูอย่างอย่างเลเดวงมาเลเดวงมาเย้เวนี่อย่างเวนี่ลูกอย่างเวนแล้วเวนกูบลูอย่างเวนนั่นลีพออยู่ทุกข์ไปกว่ากูอันนี้กูคงจะไม่รู้เกณฑ์ในดีเลยเดี๋ยวแกคงจะไปกว่ายีเรียจ้าจีมาแล้วตัวมายีเรียไม่จ้าอยู่ที่อย่างนี้แต่แกตลุ่ยมาตลุ่ยไปกว่าแกไม่ทุ่งเราไปกว่ากูอันนี้กูเอซีเลยไปอับปังพี่บีดอไปเปลี่ยนอะไรอย่างกว่าตัวเราเลี้ยงสู้ว่าเลยยีรัวช้อสีกุ้งไปแกจันโอ้ดีนี่วีดีโอเราดีแล้วเว้ยวะเนาะดียีรัวช้อสีเราจันโอ้เราเป็นแต่ยามาปีเดียมรู้ไปเนี่ยเว้นจีมีชีไปเนี่ยเว้นรู้ยาวไปเลยกันยาจันโอ้ไปนั่นแล้วมาหัวกันยาดีแล้วสู้เปลี่ยนเนี่ยหาอยู่จันโอ้มาไปมาหัวกันยาดีนี่วีดีโอเราดีแล้วไปกันยาอารมณ์ไปเราจะวีดีโอมาเปลี่ยนตัวจ้าบ๊ายบาย Thank you.